າວມີແຊນແນວອີກແລ້ວພີ່ນ້ອງ. ມື້ນີ້ສາວມີກໍພາພໍ່ແມ່ພີ່ນ້ອງມາເລາະຕະຫຼາດສົດເນາະ ຢູ່ທີ່ຕະຫຼາດມີຂອງທະເລຫຼາຍເລີຍທຸກຄົນ. ມື້ນີ້ມັນເປັນວັນຢຸດຂອງສາວມີເນາະ ສາວມີກໍເລີຍວ່າຂີ່ມາຫາເບິ່ງແນວກິນ ໄປເຮັດກິນ. ໂອ້ ບັນຍາກາດກໍຊິຊຸມຊື່ນແດ່ເດີທຸກຄົນ ເພາະວ່າຝົນຕົກ. ປູກໍມີແບບແກະ ແລ້ວກໍບໍ່ແກະທຸກຄົນ. ຍັງບໍ່ ມາລຸ້ນກັນເນາະວ່າສາວມີຊິໄດ້ຫຍັງມາກິນ ເພາະວ່າຂອງມັນຫຼາຍແຮງ ຊື້ບໍ່ຖືກເລີຍທຸກຄົນ. ຍັງບໍ່ຮູ້ວ່າຊິຊື້ອີ່ຫຍັງ. ໂອ້ ກຸ້ງແມ່ນ້ຳຄືໂຕໃຫຍ່ເດີທຸກຄົນ. ບັນຍາກາດໃນຕະຫຼາດຄືປະມານນີ້. ຢູ່ໄທອາຫານການກິນບໍ່ອຶດເນາະທຸກຄົນ ຫຼາຍຂະໜາດ. ເບິ່ງເນາະທຸກຄົນ. ມີແຕ່ໂຕໃຫຍ່ໆ. ມີປາໝໍນຳ. ອຸ້ຍ ຕົກໃຈອຽນ. ນີ້ມີຫອຍຈູບນຳທຸກຄົນ. ຈິງໆ ສາວມີກໍຢາກຊື້ຫອຍຈູບນີ້ແຫຼະເນາະ ຢາກກິນ. ຄ່ະ ມັນສັ່ນ ອີ່ຫຍັງກໍ ກ້ອງມັນສັ່ນ ກໍຂໍໂທດຂໍອະໄພລະນຳຫຼາຍໆເດີທຸກຄົນ ເພາະວ່າສາວມີກໍຄ່ອນຂ້າງຍ່າງໄວຢູ່ ເພາະວ່າຄົນຍ່າງທຳຫຼັງຫຼາຍເລີຍ. ນີ້ມີໄຂ່ປາຢູ່ ໄຂ່ປາຢູ່ນຳທຸກຄົນ. ອັນນີ້ຂາຍຍັງໄງຄະ? ປາ ໄຂ່ປາຣຽວຊຽວຄ່ະ. ອໍ ເອົາໄປແກງສົ້ມເຫລອ? ພີ່ຈະເອົາໄປທຳອະໄລ? ກໍຈະເອົາໄປແກງສົ້ມກິນ. ເອົາໄຊໄຫນ? 104 105 120 ເອົາກີ່ຂີດ? ອັນນີ້ເທົ່າໄຫຼ່ນະ? 120 ເອົາຕົວນີ້ຄ່ະ. 104 ຍົກໃຫ້ພີ່ໜ່ອຍ. ຂອບຄຸນຄ່ະ. ເທົ່າໄຫຼ່ຈ໊ະ? ເອົາຂີດດຽວກໍພໍ ເພາະວ່າໜູກິນຄົນດຽວ. ຕົ້ມກ່ອນນະ ຕົ້ມຂ້າງນອກ ດຽວໄປລວມກັບແກງສົ້ມນະ. ໄດ້ຄ່ະ. ຕົ້ມເປັນໄຂ່ໄກ່ອະ. ຄ່ະ. ຕອນນີ້ເຮົາກໍໄດ້ມາໜຶ່ງຢ່າງແລ້ວ ຄືໄຂ່ປາຣຽວຊຽວ ບໍ່ຫຼືລິວກິວ ຖ້າເວົ້າຜິດກໍຂໍໂທດຂໍອະໄພຫຼາຍໆເດີທຸກຄົນ. ດຽວມາລຸ້ນກັນຕໍ່ໄປວ່າ ຄລິບຕໍ່ໄປຄືຊິໄດ້ອີ່ຫຍັງກັບບ້ານໄປກິນອີກ. ໂອ້ ຫົວໝູ. ແບບມີອາຫານທະເລທັງສອງຟາກຝັ່ງເລີຍເນາະທຸກຄົນ ເພາະວ່າແຖວນີ້ມັນຕິດທະເລ. ແທ້ຈິງນະ ສາມີຢາກກິນປາໝໍ ແຕ່ບໍ່ມີເພິ່ນຍ່າງຂາຍເນາະ. ຖ້າມີເພິ່ນຍ່າງຂາຍຄືຊິດີ. ຖ້າຊິຊື້ໄປຍ່າງເອງມັນກໍບໍ່ມີເຕົາຖ່ານເດ້ທຸກຄົນ. ໂອ້ ເບິ່ງແດ່ ກຸ້ງຍັງສົດໆເລີຍທຸກຄົນ. ເປັນຕາສະອອນ. ເຫັນແລ້ວຄິດຮອດລູກ. ຢາກໃຫ້ລູກ ຢາກໃຫ້ແມ່ໄດ້ກິນເດ້ທຸກຄົນ. ອັນນີ້ ສາມີຊິຫາຊື້ຕະໄຄທຸກຄົນ. ດຽວສາມີພາທຸກຄົນເຂົ້າໄປເລາະເບິ່ງຕະຫຼາດຂ້າງໃນອີກເນາະທຸກຄົນ. ອັນນີ້ຄືໂຊນທີ່ເພິ່ນຂາຍຜັກຂາຍຂອງແຫ້ງ. ອັນນີ້ກໍຄືມາຊື້ຕະໄຄ ແຕ່ຫຼາຍເລີຍທຸກຄົນ ທີ່ສາມີຊິກິນເບິດ. ຕະໄຄໄດ້ແບ່ງຂາຍບ້າງໄໝຄະ? ຂາຍເທົ່າໄຫຼ່ຄັບ? ຂາຍຍັງໄງຄະ ຕ່ຳສຸດ? ນັ້ນໜູເອົາ 10 ບາດຈ້ະ.